ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଏଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା ଡିଗା ଭାଇ। ଆମେ ଆସିଛୁଁ ଡୁଡୁମା, ପ୍ରାକୃତିକ ସୌନ୍ଦର୍ଯ୍ୟ, ଓଡ଼ିଶାର ବୃହତ୍ ୱାଟରଫଲ୍ ଜଳପ୍ରପାତ, ଯେନ୍ଟାକି ଆମର ଜୟପୁରରୁ 30 କିଲୋମିଟର ପରେ ଗୋଟେ ଗାଁ ଅଛେ ଲମତାପୁଟ, ତାର୍ ପରେ ଭିତରକେ ଆର୍ 25 କିଲୋମିଟର ଅଛେ। ତ ଏନା ତ ଆସିଥିଲି ମୁଇଁ, ବହୁତ ଖରା, ବହୁତ ବହୁତ ବଢ଼ିଆ ଲାଗଲା, ଖରା ହଉଥିଲା, କୋଲ୍ଡ ଡ୍ରିଙ୍କ ଟିକେ ପିଇଲି। ଆର ସେ ୱାଟରଫଲ୍ ପାଖକେ ଆକ୍ଚୁଆଲି ଯାଇ ନାଇଁ ହେବା, ସେନା ପୁରା ଛେକି ଦିଆହେଇଛେ। ବାକି ଟୋଟାଲ ପୁରା ଦୁଇଟା ବହୁତ ବଡ଼ ବଡ଼ ପାହାଡ଼, ବହୁତ ବଡ଼ ବଡ଼ ପାହାଡ଼ ହେଇଛେ। ସେ ଭିତରୁ ସେଟା ୱାଟରଫଲ୍ ବାହାରୁଛେ। ତାପରେ ସିଆଡ଼େ ଗୋଟେ ତାର ଏଇଟା ରାଇଟ୍ ସାଇଡ୍ ଅଛି, ସେଟା ଗୋଟେ ଲେଫ୍ଟ ସାଇଡ୍ ଆଉ ଗୋଟେ ଛୋଟିଆ ୱାଟରଫଲ୍ ଗୋଟେ ଅଛି, ଯେନ୍ଟା କି ବର୍ଷା ଦିନ ସେଟା ବହୁତ ବଡ଼ ହେଇକିନା ଆଏସି ୱାଟରଫଲ୍। ତ ଏଇଟା ତ ବଡ଼ ୱାଟରଫଲ୍, ସେଟା ବି ଗୋଟେ ଛୋଟିଆଟା ଅଛେ। ଆର ଏନେ ପୁରା ସଜାସଜି କରାହେଇଛେ ବହୁତ ବଢ଼ିଆ କିନା। ଦେଖନ୍ ପୁରା କେଡ଼େ ବଡ଼ଟା ଦେଖନ୍, ବହୁତ ବଢ଼ିଆ ଲାଗୁଛେ। ତ ଆମେ ତ ଗନୁ, ମୁଇଁ ଯାଇଥିଲି, ବାଇକ୍ରେ ଯାଇଥିଲି, ତ ବହୁତ ବଢ଼ିଆ ଲାଗଲା। ଡୁଡୁମାର ଏଇଟା ଜଳପ୍ରପାତ ପାଖକେ ଯାଉଥିଲେ ଲୋକ୍, ଭିଡିଓ ମାନେ ମୁଇଁ କେତେଟା ଦେଖିଛେଁ। ତ ଯାଇ ହେବାକେ ଭାବିଲି ଯେ ସେଟା ଭେରି ଡେଞ୍ଜର, ସେଟା ଭିତରକେ ଯିବାର୍ ଲାଗି। ଯାଉଥିବେ ଲୋକ୍, ନାହେଲେ ଭିଡିଓ କେନ୍ତା ହେତା? ପାଖେ ପାଖେ ଯାଇକିନା ଭିଡିଓ ବନଉଥିଲେ ଲୋକ୍। ମୁଇଁ ଦେଖିଛେଁ, ୟୁଟ୍ୟୁବରେ ବି ଅଛେ ବହୁତ ଗୁଡ଼ା ଭିଡିଓ। ବାକି ସେ ଜାଗାକେ ଯାଇ ନାଇଁ ହୁଏ, ବହୁତ ଭେରି ଡେଞ୍ଜର ଅଛେ। ତ ଏଇଟା ବାଟେ ଏକା ଛେକି ଦେଇଛନ୍। ତ ବାଟେ ଏକା ଇନୁ ଏକା ଫଟୋ ଫୁଟା ଉଠାବେ, ଭିଡିଓ ବନେଇ ପାରବେ। ତାପରେ ଭଲ ସେନେ ହୋଟେଲ ଫୋଟେଲ ବି ଅଛେ, ବଜାର ଅଛେ, ବହୁତ ବଢ଼ିଆ ଅଛେ ପ୍ଲେସଟା। ଜଙ୍ଗଲ, ଜଙ୍ଗଲ, ଜଙ୍ଗଲ ଖାଲି ଭିତରକେ ଟିକେ ଘାଟି ତ ଏଇନାକେ ନାଇଁ ପଡ଼େ। ତାପରେ ରିଟର୍ନ କଲା ବେଲେ ଆପଣ ରାନୀ ଡୁଡୁମା ବି ଦେଖିପାରବେ। ରାନୀ ଡୁଡୁମା ସେନୁ ଆରୁ ଅଛେ, 30 କିଲୋମିଟର ଅଛେ। ରାନୀ ଡୁଡୁମାରେ ବି ୱାଟରଫଲ୍ ଅଛେ। ଏଇଟା ତ ଦେଖୁନ୍ ତାର ଡ୍ୟାମ୍ ଯେନ୍ ବାନ୍ଧିଛନ୍, ତାର ପାଣିଟା ଏଇଟା ଡୁଡୁମାର। ତ ମାଛକୁଣ୍ଡ ଗୋଟେ ଛୋଟିଆ ଟାଉନ୍ ଗୋଟେ ପଡୁଛେ, ସେ ମାଛକୁଣ୍ଡରୁ ଆପଣମାନେ ଏଇଟା ସେ ମାଛକୁଣ୍ଡ ରୋଡରୁ ଏକା ଭିତରକେ ଯିବାର ପଡ଼୍ସି। ତ ପ୍ରାୟ ଲୋକ୍ ତ ଦେଖିଥିବେ, ଏନ୍ତା କହେବାର୍ ବି ନାଇଁ। ଆଜିକାଲି ତ ମ୍ୟାପ୍ରେ ଜଣା ପଡ଼ିଯାଉଛେ ସବୁ, ଏନ୍ତା କିଛି କହେବାର୍ ନାଇଁ ପଡ଼େ। ତ ଆପଣମାନେ ଦେଖିଲେ ଏକା ଜାନବେ ଭିତରେ କାଣା ଅଛେ ଆକ୍ଚୁଆଲି, କାଣା ସୌନ୍ଦର୍ଯ୍ୟ ଅଛେ। ଏଇନା ଗୋଟେ ଏଇଟା ଦେଖୁନ୍, ମୁଇଁ କ୍ଲିପ୍ ନେଲି, ଏଇଟା ଗୋଟେ ହୋଟେଲ।